ܓܘ ܟܠ ܡܬܐ ܘܓܘ ܟܠ ܡܕܝܢܬܐ ܟܐ ܥܒܪܚ ܓܘܗ، ܟܐ ܚܙܚ ܠܗ ܐܢܝ ܒܢܝܢ̈ܐ ܝܢ ܗܘ ܫܘܦܐ ܕܝܠܗ ܥܘܡܪܐ ܒܚܕ ܐܣܟܝܡܐ ܥܬܝܩܐ ܒܢܝܐ. ܐܕܝܘܡ ܐܚܢܢ ܝܘܚ ܓܘ ܡܬܐ ܕܗܪܡܫܐ ܩܕ ܚܙܚ ܠܕܐܗܐ ܬܫܥܝܬܐ ܕܐܗܐ ܥܘܡܪܐ، ܐܘܢ ܕܝܠܗ ܕܥܘܡܪܐ ܕܝܡܢ ܬܪܝܙܐ ܝܢ ܩܕܝܫܬܐ ܬܪܝܙܐ. ܐܝܬܠܗܝ ܗܪ ܗܕܟ ܚܕ ܕܘܟܪܢܐ ܒܐܗܐ ܝܘܡܐ. ܦܘܫܘܢ ܥܡܢ ܩܕ ܚܙܚ ܐܚܢܢ ܘܐܚܬܘܢ ܡܐ ܝܠܗ ܐܗܐ ܕܘܟܪܢܐ ܝܢ ܟܡܐ ܝܠܗ ܬܫܥܝܬܐ ܕܐܗܐ ܥܘܡܪܐ ܥܬܝܩܬܐ ܡܢ ܚܘܪܙܐ ܕܡܫܪܝܬܐ. ܡܬܐ ܕܗܪܡܫܐ ܚܕ ܡܢ ܡܬܘ̈ܬܐ ܕܚܝܝ ܓܘܗ ܒܢܝ̈ ܥܡܢ، ܢܦܝܠܬܐ ܝܠܗ ܓܘ ܦܢܝܬܐ ܕܠܡܙܘܪܝ ܕܐܬܪܘܫ، ܥܠ ܥܠܘܠܐ ܓܘܢܝܐ ܐܣܝܪܐ ܒܝܠ ܗܘܦܪܟܝܐ ܕܕܗܘܟ ܘܐܪܒܝܠ، ܓܘ ܦܢܝܬܐ ܕܫܡܟܢ ܬܒܥܬܐ ܠܦܢܝܬܐ ܕܥܡܝܕܝܐ. ܘܐܝܬ ܓܘ ܡܬܐ ܕܝܪܐ ܕܡܪܝ ܐܦܪܝܡ، ܘܗܪ ܗܕܟ ܥܘܡܪܐ ܕܩܕܝܫܬܐ ܬܪܝܙܐ ܘܫܒܪܐ ܝܫܘܥ. ܦܝܫܐ ܝܠܗ ܫܘܬܐܣܐ ܐܗܐ ܥܘܡܪܐ ܒܫܢܬܐ ܕ1926، ܘܝܠܗ ܥܘܡܪܐ ܕܡܬܐ ܕܦܝܫ ܗܘܐ ܠܗ ܬܠܝܚܐ، ܐܝܢܐ ܒܫܢܬܐ ܕ1995 ܚܕ ܡܛܟܣܬܐ ܡܢ ܡܛܟܣܝܬ̈ܐ ܦܝܫܠܗ ܒܢܝܐ ܠܐܗܐ ܥܘܡܪܐ، ܘܗܪ ܗܕܟ ܒܢܝܐ ܩܐܠܝܗܝ ܚܕ ܐܘܢܐ. ܕܘܟܪܢܐ ܕܩܕܝܫܬܐ ܬܪܝܙܐ ܟܐ ܦܐܫ ܥܒܝܕܐ 1 ܒ10، ܗܐ ܝܘܡܐ ܕܝܠܗ ܦܪܝܫܐ ܡܢ ܟܠܗ ܝܘܡܬ̈ܐ ܩܐ ܕܐܗܐ ܩܕܝܫܬܐ ܬܪܝܙܐ، ܐܘܢ ܕܝܠܗ ܕܘܟܪܢܐ ܒܪܙܐ ܩܕܝܫܐ، ܘܗܪ ܗܕܟ ܡܬܝܬܐ ܕܡܐܟܘܠܝܬ̈ܐ ܘܗܕܪܬܐ ܕܟܢܫܐ ܡܗܝܡܢܐ ܡܢ ܟܠܗ ܫܘܦܢ̈ܐ. ܡܬܐ ܕܗܪܡܫܐ ܝܠܗ، ܘܫܗܪܐ ܕܩܕܝܫܬܐ ܬܪܝܙܐ ܝܠܗ، ܘܟܠ ܫܢܬܐ ܟܐ ܥܒܕܚ ܠܗ 1 ܒܝܪܚܐ ܕ10 ܝܠܗ. ܚܕ ܢܗܘܝܬܐ ܘܐܢܫ̈ܐ ܕܡܬܐ ܚܒܪܗ ܡܢ ܓܘܪܬܐ ܐܟܐ ܫܝ، ܗܪ ܐܢܫ̈ܐ ܕܡܬܐ. ܘܒܣܡܬܐ ܝܠܗ، ܫܟܝܪܐ ܫܡܐ ܕܐܠܗܐ، ܘܥܝܫܐ ܓܘܗ ܝܥܢܝ ܫܟܝܪܐ ܫܡܐ ܕܐܠܗܐ. الزراعة، ܟܐ ܦܠܚܚ زراعة ܘܗܡ ܦܝܫܡܪܓܐ ܝܠܗ، ܝܥܢܝ شباب تقريباً 38 ܗܕܟܐ، 37 ܝܠܗ. ܡܚܟܡܐ ܐܘܢܐ ܦܠܛܐ، ܐܘܢܐ ܡܩܨܐ ܩܕܡܝܐ ܪܒܐ ܝܘܚ ܗܘܐ. ܡܢ ܫܘܠܐ ܕܒܝܬܐ ܝܥܒܕܚ ܘܗܡ ܓܡܥܝܢܚ، ܝܥܢܝ ܙܠܡܐ ܟܠ ܫܘܠܐ ܕܥܩܪܐ ܘزراعة، ܝܥܢܝ ܟܠ ܫܘܠܐ ܟܐ ܦܠܚܚ. ܡܢܗ ܝܐ ܡܚܠܝ. ܟܡܐ ܥܘܡܪ̈ܢܐ ܐܝܬܠܘܟܘܢ ܠܐܟܐ؟ ܥܘܡܪ̈ܢܐ ܐܝܬܢ ܩܕܝܫܬܐ ܬܪܝܙܝܐ ܘܡܪܝ ܐܦܪܝܡ ܘܗܡ ܐܝܬܢ ܡܪܝ ܢܪܣܝ ܗܡ. ܒܣ ܗܘ ܠܐ ܟܐ ܥܒܕܝ ܠܗ ܠܐ ܫܗܪܐ ܘܠܐ، ܝܥܢܝ، ܗܪ ܗܕܟܐ. ܒܣ ܐܝܬܢ ܚܕ ܡܙܪ ܕܝܗ. ܟܐ ܐܬܝ ܩܫ̈ܐ ܘܡܛܪܢ ܫܕ ܠܐ ܐܬܐ ܠܗ ܘܠܐ ܒܬ ܐܬܐ ܠܗ ܢܚ ܘܟܠܗ ܟܐ ܚܕܪܝ ܘܗܕܟܐ ܟܐ ܥܒܕܝ ܐܝܟܠܐ ܘܫܬܝܐ ܘܟܐ ܐܬܝ ܟܠܗ ܐܢܫ̈ܐ ܟܐ ܐܟܠܝ ܘܟܐ ܫܬܝ ܘܐܝܐ ܝܠܗ. ܐܘܠ ܐܝܬ ܐܝܟܠܐ ܚܨ ܒܣ ܡܪܝ ܐܦܪܝܡ ܒܠܐ. ܡܪܝ ܐܦܪܝܡ ܐܝܬ ܐܝܟܠܐ ܚܨ ܟܐ ܐܡܪܝ ܠܗ ܫܝܠܢ، ܟܐ ܡܒܫܠܝ ܓܪܣܐ ܟܐ ܐܡܪܚ ܠܗ ܘܟܐ ܕܪܝ ܡܝܦܘܚܬܐ ܓܘܗ. ܗܘ ܐܝܟܠܐ ܕܝܗ ܘܗܘ ܝܠܗ. ܩܕܡܝܐ ܒܠܐ ܡܒܫܠܝ ܗܘܘ، ܡܒܫܠܚ ܗܘܐ ܟܘܒܬ̈ܐ، ܟܠ ܚܕ ܡܐ ܕܟܐ ܒܥܐ ܡܒܫܠ ܘܡܝܬܚ ܗܘܐ. ܒܣ ܐܫܬ ܠܐ. ܐܢܐ ܬܠܬ ܐܪܒܥ ܫܢ̈ܐ ܗܕܟܐ، ܝܥܢܝ ܒܝܕܥܐ ܪܚܐ شباب ܘܐܢ ܡܒܫܘܠܐ، ܘܐܢ ܡܪܐ ܒܫܬܘܟ ܝܠܗ. ܩܕܝܡܝ ܐܝܬ ܗܘܐ ܠܢ ܐܟܐ ܒܕܪܐ ܡܬܐ ܗܘܐ. ܒܣ ܗܘܐ، ܝܥܢܝ، ܒܣ هيكل ܗܘܐ، ܠܝܬ ܗܘܐ ܩܪܫܬܐ ܪܝܫܐ. ܝܥܢܝ، ܫܩܠܬܐ تناول ܓܘܗ ܘܒܝ ܥܕܬܐ. ܒܣ ܐܢܐ ܗܘܐ، ܝܥܢܝ، ܚܫܒܢ ܒܣ ܟܡܐ ذبحة ܐܝܬ ܗܘܐ ܩܪܫܬܐ، ܘܐܚܪܬܐ ܟܠܗ ܒܠܐ ܩܪܫܬܐ ܗܘܐ. ܝܥܢܝ، ܒܬ ܚܘܪܬܝ ܚܕ ܓܗܐ. ܒܣ ܩܕܡܝܐ ܟܐ ܐܡܪܝ ܟܡܐ ܓܗ̈ܐ ܘܐܢܐ ܡܘܩܕܠܗ ܡܬܐ، ܒܒܘ̈ܬܢ ܘܗܪ ܪܓܥܝ ܗܘܘ. ܒܣ ܐܝܓܗ أخير وحدة ܕܡܪܚܠ ܠܗ ܐܙܠ ܠܢ ܐܬܪܘܫ. ܘܡܢ ܬܡܐ ܪܓܥ ܠܢ ܐܟܐ ܘܗܠ ܕܐܗܐ ܫܟܝܪܐ ܠܘܟ ܬܝܒܚ. ܕܐܟܝ ܬܚܪܢ ܕܡܒܪܒܚ ܗܘܐ. ܬܐ ܥܐܕܘ̈ܬܐ ܡܬܠܬܚ ܗܘܐ ܚܘܠܐ ܘܡܒܪܒܚ ܗܘܐ. ܝܥܢܝ ܡܪܓܘܚܐ. ܐܝ ܡܪܓܘܚܐ، ܐܝܓܗ ܡܬܠܬܚ ܗܘܐ ܠܗ ܒܐܝܠܢܐ. ܒܪܟܢ ܠܫܗܪܐ ܕܩܕܝܫܬܐ ܠܟܠܗ ܐܢܫ̈ܐ ܕܡܬܐ ܘܐܢܫ̈ܐ ܕܝܢܐ ܚܕܝܪ̈ܐ ܟܠܝܗܝ. ܐܝ ܢܛܪܐ ܠܗ ܘܕܪܝܐ ܚܘܒܐ ܘܫܝܢܐ ܘܫܠܡܐ. ܘܒܫܝܢܐ ܓܘܟܘܢ ܡܬܐ ܠܘܟܘܢ. ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܒܬ ܚܙܚ ܝܢ ܒܬ ܗܘܐ ܠܢ ܚܕܟܡܐ ܬܦܩܝܬ̈ܐ ܡܢ ܚܕܟܡܐ ܐܢܫ̈ܐ ܡܢ ܡܬܐ ܕܗܪܡܫܐ، ܒܬ ܬܢܝ ܠܢ ܒܘܬ ܕܐܗܐ ܥܘܡܪܐ ܘܗܪ ܗܕܟ ܒܚܙܚ ܕܐܟܝ ܟܐ ܦܝܫܝ ܥܒܝܕܐ ܠܕܘܟܪܢܐ. ܗܘܫܢ ܥܡܢ. ܐܕܝܘܡ ܚܕ ܝܘܡܐ ܦܪܝܫܐ ܝܠܗ ܓܘ ܡܬܐ ܕܗܪܡܫܝ، ܕܝܠܗ ܕܘܟܪܢܐ ܕܩܕܝܫܬܐ ܬܪܝܙܝܐ. ܩܕܝܫܬܐ ܬܪܝܙܝܐ ܗܘܠܗ ܒܢܝܬܐ ܓܘ ܡܬܐ ܕܗܪܡܫܝ ܫܢܬܐ ܕ1926، ܒܣ ܠܐ ܒܝܗ ܕܘܟܐ. ܐܝܬ ܗܘܐ ܠܗ ܚܕܐ ܕܘܟܐ ܐܚܪܬܐ ܒܣ ܕܘܟܬܐ ܙܥܘܪܬܐ ܗܘܐ. ܘܒ96 ܟܡ ܒܢܝܐ ܠܗ ܐܟܐ منظمة الكنائس العالمية. ܡܬܐ ܕܗܪܡܫܝ ܣܟܢܝ ܓܘܗ 37 عوائل. ܘܚܕ ܡܬܐ ܝܥܢܝ قديم قديم ܝܠܗ. بداية ܕܪܐ ܕܫܒܥܐ ܕܡܘܠܕܐ ܕܡܪܢ، ܐܝܐ ܡܬܐ موجود ܗܘܐ ܐܟܐ. لأن ܐܝܬܢ ܚܕ ܕܝܪܐ ܬܡܐ ܟܐ ܐܡܪܚ ܠܗ ܕܝܪܐ ܕܡܪܝ ܐܦܪܝܡ، ܐܘܐ بداية ܕܪܐ ܕܫܒܥܐ ܠܡܘܠܕܐ ܕܡܪܢ، ܐܬܐ ܠܗ ܡܢ ܚܢܣ ܣܟܢܗ ܓܘ ܕܝܪܐ ܕܝܗ، ܒܢܐ ܠܗ ܕܝܪܐ ܕܝܗ. ܘܝܥܢܝ بمعنى ܐܝܐ ܡܬܐ موجود ܗܘܐ. ܘܕܐܟܝ ܕܐܡܝܪܝ 37 عوائل ܟܐ ܣܟܢܝ ܒܝܗ ܡܬܐ، واعتماد ܕܝܗ ܟܠܗ ܠܙܪܘܥܬܐ ܝܠܗ ܘوظيفة ܝܠܗ، ܐܢܐ ܫܘܠܢ̈ܐ. ܓܘ ܡܬܐ ܕܗܪܡܫܝ ܐܝܬܢ ܬܠܬܐ ܥܘܡܪ̈ܢܐ. ܩܕܝܫܬܐ ܬܪܝܙܝܐ ܘܡܪܝ ܐܦܪܝܡ، العفو، ܬܪܝ ܥܘܡܪ̈ܢܐ. أكيد ܚܝܘܬܐ ܕܐܗܐ ܒܘܫ ܨܦܝܝ ܝܠܗ ܡܢ ܚܝܘܬܐ ܩܕܡܝܬܐ. ܩܕܡܝܬܐ ܝܥܢܝ ܟܠܗ بعذاب ܝܗܘܐ ܡܣܟܢ̈ܐ. ܦܠܚܝ ܗܘܘ، ܦܠܚܝ ܗܘܘ ܟܠܗ ܘܒܗܪܐ ܘܩܝܛܐ ܡܟܦܫܝ ܗܘܘ، ܝܥܢܝ ܚܕ ܡܢܕܝ ܡܨܪܦܝ ܗܘܘ ܠܗ ܒܣܬ ܗܘܐ، ܕܐܠܗܐ ܫܟܝܪܐ ܫܡܐ ܕܐܠܗܐ. ܒܣ ܙܪܘܥܬܐ ܝܥܢܝ بكل الأحوال ܙܪܘܥܬܐ ܕܐܗܐ ܠܝܬ ܟܘ قيمة. ܝܥܢܝ ܦܝܟܐ ܕܝܢ ܠܐ ܝܠܗ ܒܚܪܓܐ. ܠܐ تدعم ܠܗ. نعم، نعم، ܐܝܬ ܩܕܝܫܬܐ ܬܪܝܙܝܐ ܗܘܐ، ܫܢܬܐ ܕ1926 ܦܝܫܠܗ ܒܢܝܬܐ ܓܘ ܡܬܐ ܕܗܪܡܫܝ. ܒܣ ܠܐ ܡܢ نفس الܫܘܦܐ، غير ܫܘܦܐ. ܙܥܘܪܬܐ ܗܘܐ، ܕܘܟܬܐ ܙܥܘܪܬܐ ܗܘܐ. ܠܝܬ ܗܘܐ مسافة. ܐܝܬܢ ܐܒܘܢܐ ܡܪܝ، ܟܠ ܚܕܒܫܒܐ ܝܠܗ ܪܙܐ ܕܝܢ، ܟܠ ܚܕܒܫܒܐ ܝܙܚ ܡܝܬܚ ܠܗ ܘܠܗ ܒܬܠܐ، ܘܝܗܒܚ ܩܘܕܫܐ ܛܠܗ. ܡܛܪܢܐ ܩܪܝܩܘܣ ܡܘܣܝܣ، ܐܠܗܐ ܡܢܚ ܠܗ، ܘܚܢܐ ܩܠܘ، ܐܠܗܐ ܡܚܣܐ ܠܗ ܡܗܘܐ، ܘܡܛܪܢ ܪܒܢ ܐܠܩܣ، ܐܠܗܐ ܡܚܣܐ ܠܗ، ܘܕܐܗܐ ܐܝܬܢ ܡܛܪܢ ܐܙܕ، ܐܠܗܐ ܢܛܪ ܠܗ ܘܡܕܡ ܠܗ. ܩܫܐ، أكيد ܐܢܐ ܒܬܚܪܬܝ ܒܣ ܚܕ ܩܫܐ، ܩܫܐ ܡܝܟܐܝܠ ܗܘܐ ܐܟܐ ܣܟܝܢܐ ܐܟܐ، وبعدين ܦܠܛ ܠܗ الخارج. ܙܠ ܠܗ الخارج. أكيد ܐܝܬܢ ܓܘܩܐ، ܐܝܬܢ ܐܝܐ ܒܠܢܬܝܢܐ مسؤولة ܕܓܘܩܐ، ܘܐܠܗܐ ܢܛܪܗ، ܝܥܢܝ شاطر ܝܠܗ كبير. ܟܠ ܫܢܬܐ ܚܕ ܒܝܪܚܐ ܕ10 ܐܝܬܢ ܕܘܟܪܢܐ ܕܩܕܝܫܬܐ ܬܪܝܙܝܐ ܝܠܗ. أكيد ܐܚܢܝ ܐܝܬܢ ܚܕ لجنة ܝܥܢܝ ܓܘ ܡܬܐ، ܝܙܠܝ محضر ܙܒܢܝ ܟܠ ܡܢܕܝܢ̈ܐ، محضرܝ ܠܗܝ، ܘܬܕܝܪ ܐܕܝܘܡ ܡܬܢ ܒܫܠܝ، ܘܐܕܝܘܡ ܝܥܢܝ ܐܢܐ ܦܨܝܚܐ ܪܒܐ ܝܘܢ، ܝܥܢܝ ܚܙܐ ܠܝ ܥܡܐ ܪܒܐ ܓܡܝܥܐ ܐܕܝܘܡ ܟܠ ܕܘܟܢ̈ܐ، حتى من خارج ܗܘܝ ܐܬܝܐ ܠܐܟܐ، ܡܢ ܐܠܩܘܫ، ܡܢ ܗܙܪܓܘܬ، ܡܢ ܠܒܪܘܢ، ܡܬܘܬ̈ܐ ܐܚܪ̈ܢܐ، ܝܥܢܝ ܪܒܐ ܦܨܝܚܐ ܝܘܚ ܐܕܝܘܡ بصراحة. ܐܘܐ ܝܐܡܪܝ ܠܗ ܕܝܪܐ ܕܡܪܝ ܐܦܪܝܡ. ܡܪܝ ܐܦܪܝܡ ܚܕ ܪܒܢ ܢܣܟ ܗܘܐ ܗܘܐ، ܝܚܝܕܝܐ. ܐܘܐ ܪܒܢ ܐܬܐ ܠܗ ܡܢ ܚܢܣ، بداية ܕܪܐ ܕܫܒܥܐ ܕܡܘܠܕܐ ܕܡܪܢ. ܐܬܐ ܠܗ ܡܢ ܚܢܣ ܘܣܟܢܗ ܓܘ ܗܪܡܫܝ. ܐܝ ܒܝܢܐ ܕܣܟܢܗ ܓܘ ܗܪܡܫܝ ܒܢܐ ܠܗ ܥܕܬܐ ܬܡܐ. ܒܢܐ ܠܗ ܥܕܬܐ، ما بين ܥܕܬܐ ܘܡܬܐ ܕܗܪܡܫܝ ܐܝܬ ܗܘܐ ܚܕ ܢܗܪܐ ܕܡܝܐ ܓܪܘܝܐ. ܟܡ ܕܪܝ ܠܗ ܫܡܗ ܗܪܡܫܝ. ܝܥܢܝ بعربي ܟܐ ܐܡܪ نهر ماشي، نهر ماشي. ܘܐܘܐ ܡܪܝ ܐܦܪܝܡ ܪܒܢ ܐܝܬ ܗܘܐ ܠܗ ܚܕ ܡܢܕܝ ܡܛܘܫܝܐ، ܝܥܢܝ ܒܒܘ̈ܬܢ ܠܐ ܝܕܥܝ ܗܘܘ ܓܘܗ. ܐܝܬ ܗܘܐ ܚܕ ܟܘܐ، ܐܚܢܝ ܐܡܪܚ ܠܗ ܟܘܐ، ܓܘ بناء ܕܓܘܕܐ ܕܝܗ. طبعا عرض ܕܓܘܕܐ ܡܬܪ ܗܘܐ ܗܘܐ. ܝܥܢܝ ܒܒܘ̈ܬܐ ܒܗܘ ܙܒܢܐ ܕܝܠܗ ܒܢܝܐ ܠܗ. ܐܝܐ ܟܘܐ ܡܠܗܝ ܗܘܘ ܓܘܗ ܫܪܥܐ. ܐܘܐ ܡܪܝ ܐܦܪܝܡ مشهور ܝܠܗ ܒܟܢܘܫܬܐ. ܕܐ ܐܝܬܢ عوائل، ܝܥܢܝ ܐܚܘܢܘ̈ܬܢ ܩܘܪ̈ܕܝܐ ܡܢ ܕܘܟܢ̈ܐ ܪܒܐ ܝܬܝ، ܫܝܦܝ ܗܝ ܟܢܘܫܬܐ ܒܐܝܕܬܝܗܝ، ܟܐ ܐܡܪܚ ܠܗ ܬܘܬܐ. ܬܘܬܐ ܟܐ ܝܗܒܠ ܐܝܕܬܝܗܝ، ܟܠܗ ܬܘܬܐ ܝܙܝܢܝ. ܘܦܐ ܐܝ ܟܘܐ ܡܐ ܡܘܬܒܬ ܠܗ ܛܠܢ ܒܬܪ ܕܟܡ ܬܠܚܝ ܠܗ، ܝܥܢܝ ܕܫܦܐ ܠܗ الأساس ܕܝܗ، ܦܠܛ ܠܗ ܩܒܪܐ ܕܡܪܝ ܐܦܪܝܡ ܬܡܐ. ܦܐ ܐܚܢܝ ܕܗܘ ܥܒܝܕܐ ܠܗ ܒܓܡ ܐܝ ܩܒܪܐ، ܘذخيرة ܕܝܗ موجود. ܥܪܘܒܬܐ ܕܒܬܪ ܒܥܘܬܐ ܫܝܪܐ ܕܝܗ ܝܠܗ. ܟܠ ܥܪܘܒܬܐ ܕܢܦܠܐ ܒܬܪ ܒܥܘܬܐ ܫܝܪܐ ܕܝܗ ܝܠܗ. ܐܢܐ ܝܥܢܝ ܡܘܓܒ ܕܟ ܬܚܪܝܢܐ، ܐܒܘܢܐ ܦܘܙܝ ܗܘ ܠܗ ܚܕܝܡܐ ܠܢ، ܒܪܘܢܐ ܕܡܬܐ ܝܠܗ، ܘܐܒܘܢܐ ܡܝܟܐܝܠ ܟܡ ܚܕܡ ܗܘܐ ܠܢ ܚܕ 8، 9 ܫܢ̈ܐ وبعدين ܦܠܛ ܗܘܐ ܠܗ للخارج. ܘܕܐܗܐ ܐܒܘܢܐ ܡܪܝ ܒܚܕܡ. ومرات ܝܐܬܝ ܠܢ ܩܫ̈ܐ ܡܢ ܕܗܘܟ. أكيد ܐܚܢܝ شباب ܕܗܘ ܙܒܢܐ ܠܐ ܝܠܗ ܡܚܕܢ ܕܐܗܐ. شباب ܕܗܘ ܙܒܢܐ ܩܝܡܝ ܘܡܚܫܟܡ ܡܢ ܒܒܐ ܘܝܡܐ. زين، ܒܒܐ ܘܝܡܐ ܠܐ ܝܠܗ ܒܦܠܚܐ ܡܢܝ نفس ܦܠܚܢܐ ܦܠܚܝ. ܐܝ ܕܐܗܐ شباب ܕܝܢ، ܐܢܐ ܒܕ ܐܡܪܢ ܠܟܝ ܕܐܬܐ ܒܪܘܢܝ. ܐܕܝܘܡ ܝܠܗ ܩܝܡܐ ܒܣ ساعة 5 ܩܝܡܐ ܥܨܪܬܐ. يعني ܪܒܐ فرق ܐܝܬ بين شباب ܕܐܗܐ وشباب ܕܗܘ ܙܒܢܐ. ܘܐܟܐ ܡܢ ܒܒܘ̈ܬܢ ܝܡܬܢ ܩܡ ܥܪ̈ܒܐ، ܡܫܬܘܝܐ، ܒܛܡܛܐ، ܒܬܘܬܘܢ، ܟܠ ܫܘܠܢ̈ܐ. ܕܐܗܐ ܠܐ. ܕܐܗܐ شباب ܕܐܗܐ ܘܠܗ ܒموبايل ܕܝܗ ܘܕܡܝܟܐ. ܐܬܐ ܠܗ على الحاضر. ܐܬܐ ܠܗ على الحاضر. يعني ܠܐ ܚܙܝܢܐ ܥܣܩܘܬܐ. ܠܐ ܚܙܝܢܐ. أكيد، أكيد، ܐܝ ܒܝܢ ܙܒܢܝ ܗܘܐ ܠܝ ܚܕ ܦܓܡܐ، ܒܒܝ ܘܝܡܝ ܒܘ ܦܓܡܐ مو بنطلون. يعني ܦܨܚܢ ܗܘܐ ܪܒܐ. ܐܝ ܕܐܗܐ ܟܠ ܡܢܕܝ على الحاضر ܘܠܐ ܒܐܬܝܐ ܛܠܝ. ܠܐ، ܠܐ، ܕܐܗܐ ܒܘܫ ܒܣ. ܕܐܗܐ ܒܘܫ ܒܣ. ܟܠ ܡܢܕܝ متوفر يعني. ܐܢܐ ܒܕ ܐܡܪܢ ܠܟܝ، ܐܝܐ ܡܬܐ ܗܪܡܫܝ، ܒܫܬܐ 8، ܗܠ 8:15. 16، 16/4، 8:15، ܟܡ ܪܚܠܝ ܠܢ ܡܐܟܐ. ܟܘ ܕܐܝܐ ܡܬܐ ܐܝܬ ܗܘܐ ܠܢ 27 ܚܡܪ̈ܢܐ. ܚܡܪ̈ܢܐ ܫܘܠܐ ܦܠܚܚ ܗܘܐ ܓܘܗ. ܐܝ ܕܐܗܐ ܫܟܝܪܐ ܫܡܐ ܕܐܠܗܐ، 20، 25 سيارة ܗܘܐ ܠܗ ܡܬܐ. يعني ܪܒܐ فرق. ܠܐ، ܒܬܘܪ̈ܐ ܙܪܥܚ ܗܘܐ. يعني حيوان. ܐܝ، نعم، ܐܝ ܒܕܢܐ ܕܬܘܪ̈ܐ ܗܘܐ. ܐܚܢܝ ܒܝܬܢ ܐܝܬ ܗܘܐ ܠܢ ܒܕܢܐ ܕܓܢܐ. ܐܝ ܙܪܥܚ، ܐܝ ܕܐܗܐ ܒܣ تراكتور ܝܠܗ ܕܐܗܐ. ܐܝ ܟܠܗ تراكتور، ܐܝ. ܙܪܥܚ ܛܡܛܐ، ܬܐܢ̈ܐ، ܥܢܒ̈ܐ، ܪܙܐ، ܠܘܒܝܐ، ܫܫܡܐ، يعني ܟܠ ܙܪܥܬܐ ܙܪܥܚ. ܗܘܝܬܘܢ ܒܣܝܡ̈ܐ، ܐܚܢܝ ܟܫܟܪܚ قناة سريانية عراقية، ܐܕܝܘܡ ܝܘܡܐ ܕܐܬܐ ܠܗ ܡܫܘܪܟ ܠܗ ܓܘ ܕܘܟܪܢܐ ܕܥܕܬܐ ܕܝܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܠܘܟܘܢ. ܐܕܝܘܡ ܝܘܚ ܚܕܝܪ̈ܐ ܓܘ ܡܬܐ ܕܗܪܡܫܝ، ܡܙܝܘܚܐ ܫܗܪܐ ܕܩܕܝܫܬܐ ܬܪܝܙܝܐ ܫܦܝܥܐ ܕܡܬܐ ܕܝܢ. ܟܓܡܥܝ ܐܢܫ̈ܐ ܡܢ ܟܠ ܕܘܟܢ̈ܐ ܕܡܫܪܟܝ ܡܢܢ ܓܘ ܐܕ ܦܨܚܘܬܐ ܕܝܠܗ أعتقد أو يمكن متأكد ܝܘܢ إنه أول ܩܕܝܫܬܐ ܝܠܗ ܓܘ منطقة ܕܝܢ، منطقة ܫܡܟܢ، ܕܝܠܗ ܒܫܡܐ ܕܩܕܝܫܬܐ ܬܪܝܙܝܐ، الطفل يسوع. ܘܟܐ ܫܟܪܚ قناة العراقية السريانية ܕܝܠܗ سباقة ܓܘ، ܕܐܡܪܚ، ܡܚܙܘܝܐ ܕܡܢܕܝܢ̈ܐ ܕܟܐ ܐܚܢܝ ܟܐ ܥܒܕܚ ܠܗ ܓܘ ܡܬܘ̈ܬܐ ܕܝܢ، ܕܝܠܗ ܚܕ ܡܢܕܝ تازة وغريب إنه ܗܠ ܕܐܗܐ ܡܙܝܚܚ ܓܘ ܫܝܪ̈ܢܐ ܕܝܢ. ܘܫܟܪܚ ܐܢܫ̈ܐ ܕܝܠܗ ܟܠܗ ܐܬܝܐ ܡܢ غير ܕܘܟܢ̈ܐ ܢܘܟܪ̈ܝܐ ܕܟܐ ܡܫܪܟܝ ܠܢ ܓܘ ܐܕ ܫܝܪܐ. ܘܫܟܪܚ ܩܫ̈ܐ ܗܡ ܕܐܬܐ ܠܗܝ ܡܢ ܕܘܟܢ̈ܐ ܪ̈ܚܘܩܐ، ܘܫܝܪܐ ܕܩܕܝܫܬܐ ܬܪܝܙܐ ܗܘܐ ܒܪܝܟܐ. ودائماً ܓܘ ܗܕܟܐ مناسبات، خاصة ܟܓܘܩܐ ܐܚܢܝ ܟܐ ܡܚܕܪܚ ܒܝܘܡܬ̈ܐ، بأسابيع ܬܕ ܩܒܠܚ ܐܕ ܫܝܪܐ ܒܚܕ مناسبة أو ܒܚܕ ܡܢܕܝ تازة. ܘܓܘܩܐ ܝܠܗ ܚܕ ܡܢܕܝ ܐܝܡܢ ܐܡܪܚ أساس ܓܘ ܪܙܐ، لازم مثلاً ܗܘܝܐ ܓܘܩܐ ܡܚܕܪܬܐ ܓܢܗ ܘܒܘܫ ܙܘܕܐ ܬܐ ܡܫܡܫܚ ܒܘܫ ܒܣܝܡܐ. وبالنسبة ܬܐ ܡܚܕܘܪܐ ܕܡܢܕܝܢ̈ܐ ܐܚܪ̈ܢܐ، ܐܝܬܢ ܓܘ ܫܝܪܐ ܕܝܢ ܐܝܟܠܐ، ܒܬܪ ܪܙܐ، ܒܬܪ ܡܕ ܟܚܠܨܚ ܪܙܐ، ܟܐ ܐܬܚ ܟܠܢ ܓܡܥܚ ܟܐܟܠܚ ܡܚܕܕܐ ܐܝܟܠܐ ܕܐܝܡܢ ܐܡܪܚ محبة، ܟܠܢ ܡܚܕܕܐ. ܘܫܝܪܐ ܕܝܢ، ܐܝܡܢ ܐܡܪܚ ܩܕܝܫܬܐ ܬܪܝܙܝܐ، ܐܝܬ ܚܕ ܫܘܦܐ ܓܒܢ. ܘܐܚܢܝ ܟܓܘܩܐ ܬܐ ܐܕ ܝܘܡܐ ܟܐ ܡܚܕܪܚ ܡܚܕܪܝܬܐ بالنسبة ܬܐ ܩܠܐ. ܐܝܬܢ تدريبات ܟܐ ܡܕܪܒܚ قبل ܝܘܡܐ، حتى ܡܣܬܩܒܠܚ ܫܝܪܐ ܕܝܢ ܒܚܕ صورة تازة. ܘܟܐ ܐܬܝ ܠܢ ܩܫ̈ܐ ܡܢ ܕܘܟܢ̈ܐ ܐܚܪ̈ܢܐ حتى ܡܫܪܟܝ ܓܘ ܐܕ مناسبة ܡܢܢ. ܘܕܐܟܝ ܕܟܐ ܝܕܥܚ ܓܘܩܐ ܕܝܢ، ܓܘ ܗܕܟܐ مناسبات، ܓܘ ܗܕܟܐ ܫܝܪ̈ܘܬܐ، دائماً ܟܐ ܡܚܕܪܚ ܡܩܕܡ ܥܕܢܐ حتى ܡܣܬܩܒܠܚ ܫܝܪܐ ܕܝܢ ܒܚܕ شكل تازة. وما عدا ܓܘܩܐ، حتى ܒܢܬ̈ܐ ܕܝܢ، يعني، ܟܠܢ ܟܐ ܡܚܕܪܚ ܡܢ ܐܝܟܠܐ، ܡܢ ترتيبات ܐܚܪ̈ܢܐ، ܟܠܢ ܟܐ ܝܘܚ ܡܚܕܕܐ، ܟܐ ܡܫܪܟܚ ܡܚܕܕܐ. ودائماً ܓܘ ܗܕܟܐ مناسبات، يعني، ܓܪܓ إنه شباب ܕܝܢ ܗܘܝ، ܕܐܡܪܚ، نشيطين من كل نواحي، من ناحية ܓܘܩܐ، من ناحية ܬܪܬܘܒܐ ܕܐܝܟܠܐ ܘܡܣܬܩܒܘܠܐ ܕضيوف. دائماً ܓܘ ܫܝܪ̈ܘܬܐ ܟܐ ܐܬܝ ܠܢ ضيوف ܘܡܢ، يعني، ܕܘܟܢ̈ܐ ܪ̈ܚܘܩܐ. فمن ܗܕܟ ܟܐ ܫܟܪܚ إنه ܐܕ ܫܝܪܐ ܦܝܫ ܠܗ ܒܚܕ، ܕܐܡܪܚ، ܨܘܪܬܐ تازة. وإن شاء الله دائماً ܒܥܝܕܝ ܐܢܝ مناسبات ܕܝܢ ܒܦܨܚܘܬܐ، ܘܫܟܪܚ ܠܘܟܘܢ حضور ܕܝܘܟܘܢ دائماً. ܘمناسبات ܕܝܢ ܐܚܢܝ ܓܘ ܡܬܐ ܝܠܗܝ ܫܝܪ̈ܘܬܐ، ܐܝܬܢ ܬܪܝ ܫܝܪ̈ܘܬܐ، ܐܝܬܢ ܕܐܗܐ ܚܕ ܒ10 ܫܝܪܐ ܕܩܕܝܫܬܐ ܬܪܝܙܝܐ، ܘܐܝܬܢ ܗܡ ܫܝܪܐ ܕܡܪܝ ܐܦܪܝܡ، ܗܡ ܐܘܐ ܫܝܪܐ ܕܡܪܝ ܐܦܪܝܡ ܕܐܟܝ ܕܟܐ ܝܕܥܚ ܝܠܗ أول ܥܪܘܒܬܐ ܡܢ ܒܬܪ ܒܥܘܬܐ. دائماً ܟܐ ܡܙܝܚܚ ܓܘܗ ܒܝܪܚܐ ܕܬܪܝ. فܐܢ ܫܝܪ̈ܘܬܐ تقريباً ܝܠܗܝ نفس ܕܡܢܕܝ، يعني ܬܐ ܡܚܕܘܪܐ ܕܝܗ ܝܠܗܝ نفس ܕܡܢܕܝ، ܘܗܡ، يعني، ܫܝܪܐ ܕܡܪܝ ܐܦܪܝܡ ܐܝܬ ܒܗ نشاطات، يعني ܝܠܗ ܚܕ ܪܡܙܐ تازة إنه ܐܝܬܢ ܩܕܝܫܐ ܐܬܝܐ ܡܢ ܕܘܟܢ̈ܐ ܘܦܝܫܐ ܓܒܢ ܓܘ ܡܬܐ ܘܗܠ ܕܐܗܐ بناء ܕܝܗ ܝܠܗ موجود، ܘܒܚܙܘܬܘܢ ܝܠܗ ܕܚܝܠܐ، يعني، ܓܘ ترتيبات ܕܝܗ، ܘܪܒܐ ܥܓܒܘܬܐ ܕܝܠܗ ܒܪܝܐ ܠܥܕܬܐ ܘܠܡܬܐ ܕܝܢ. أكيد، أكيد. ܐܝܬܢ نشاطات ܐܚܢܝ ܐܝܬܢ أمسيات تراتيل، يعني ܟܐ ܡܚܕܪܚ أمسيات تراتيل، ܟܐ ܥܙܡܚ ܡܬܘ̈ܬܐ ܕܝܠܗܝ، يعني، ܩܪܝܒܐ ܐܠܢ، ܟܠܢ ܟܐ ܡܫܪܟܚ ܡܚܕܕܐ ܓܘ أمسيات، وعدا أمسيات، يعني، ܟܐ ܝܕܥܚ ܓܘ ܥܐܕܘ̈ܬܐ دائماً ܓܘܩܐ، يعني، ܟܐ ܡܫܪܟܝ، يعني، دائماً ܓܘ ܥܐܕܘ̈ܬܐ ܟܐ ܡܚܕܪܚ قبل ܝܪܚܐ ܬܐ ܥܐܕܘ̈ܬܐ، مو بس ܬܐ ܫܝܪ̈ܘܬܐ، ܥܐܕܐ ܪܒܐ، ܥܐܕܐ ܙܥܘܪܐ، وحتى ܓܘܩܐ، يعني، ܓܘ أخويات ܐܝܬܢ، يعني، ܐܝܬܢ نشاطات خاصة، نشاطات روحية، عدا نشاطات، يعني، ܕܝܠܗܝ ܓܘ ܩܠܐ، مرتبط ܓܘ ܩܠܐ. أكيد، كتعليم مسيحي صح ܐܝܬܢ، ܟܐ ܡܠܦܚ تعليم مسيحي، ܘܐܝܬܢ، يعني، صفوف ܡܢ الصف الأول ܗܠ صف المتوسط تقريباً، يعني، ܟܐ ܡܠܦܚ ܓܘ ܡܬܢ. ܐܝܬܢ عدد ܪܢܕܐ من أطفال، وعدد ܪܢܕܐ من معلمين بنفس الوقت، يعني، تعليم مسيحي ܝܠܗ ܚܕ ܡܢܕܝ ناجح ܪܒܐ ܓܘ ܡܬܢ. أكيد، يعني، ܐܚܢܝ تابع ܕܐܒܪܫܝܐ ܕܕܗܘܟ، تقريباً ܓܘ فترة تعليم مسيحي ܟܠܗ ܡܬܘ̈ܬܐ ܟܐ ܙܝܪܚ ܠܗܝ. يعني، ܐܢܝ ܟܐ ܐܬܝ ܓܒܢ، ܐܚܢܝ ܟܐ ܐܙܚ ܓܒܢ، يعني، ܐܝܬ نشاطات تعليمية ܪܒܐ ܓܘ ܡܬܢ. ܕܐܗܐ ܐܡܪܬ ܠܢ ܚܬܪ ܕܝܠܗ ܡܢ كلمات ܕܝܝ، ܘܕܝܠܗ خاصة ܫܝܪܐ ܕܩܕܝܫܬܐ ܬܪܝܙܝܐ. ܝܐ ܩܕܝܫܬܐ ܬܪܝܙܝܐ ܫܦܝܥܬܢ، ܓܘ ܕܝܘܡܐ ܡܙܡܪܘܟ ܬܐ ܐܝܩܪܟ، ܬܐ ܕܪܝܬ ܫܠܡܐ ܒܓܘ ܐܬܪܢ، ܢܛܪܐ ܕܝܠܟ ܕܐܝܡܘܬܐ ܗܒܠܢ، ܒܘܪܟܬܟ ܒܗܝܐ. ܫܠܡܐ ܥܠܝܟܘܢ، ܕܐܟܝ ܝܬܘܢ؟ ܐܢܐ ܫܡܝ ܪܘܡܝܠ ܦܪܢܣܝܣ ܝܠܗ، ܐܬܝܢ ܡܢ ܐܬܪܐ ܕܟܢܕܐ، ܐܢܐ 35 ܫܢ̈ܐ ܦܠܝܛܐ ܡܢ ܕܐܘ ܐܬܪܐ. ܐܕܝܘܡ ܐܬܐ ܠܝ ܠܕܘܟܪܢܐ ܕܩܕܝܫܬܐ ܬܪܝܙܐ، ܓܘ ܡܬܐ ܕܐܙܘܚ ܗܪܡܫ. ܐܬܝܚ ܕܘܟܪܢܐ ܠܐܟܐ، ܚܙܐ ܠܝ ܡܠܬܝ ܠܐܟܐ، وما شاء الله ܡܫܘܪܝܐ ܐܟܐ ܒܘܫ ܪܒܐ ܝܠܗ، ܪܒܐ ܝܠܗ ما شاء الله. ܗܠܒܬ ܥܒܪܢ ܨܠܘܬܐ، ܨܘܠܐ ܠܢ، ܘܦܠܛ ܠܢ ܡܢ ܨܠܘܬܐ، ܘܐܕܝܐ ܪܒܝ ܩܫܐ ܡܨܠܐ ܩܐ ܕܘܟܪܢܐ، ܘܐܟܠܚ ܠܗ ܐܟܠܐ، ܘܥܒܝܕܐ ܝܠܗ أشكال وألوان، ܐܠܗܐ ܝܗܒܠ ܠܗ ܚܝ̈ܐ، وإن شاء الله ܗܠܒܬ ܒܘܫ ܙܘܕܐ ܕܥܒܕܝ. ܗܡܢ ܝܥܒܕܝ ܕܘܟܪܢܐ ܟܠ ܚܕ ܓܘ ܒܝܬܐ ܕܝܗ ܘܡܘܙܥ ܩܐ ܫܒܒ̈ܐ ܕܝܗ، ܩܐ ܢܫܘ̈ܬܐ ܕܝܗ. ܐܢ ܕܝܥܒܕܝ ܗܪܝܣܐ ܡܚ ܒܝܢ ܬܢܝܐ، ܝܥܒܕܝ ܠܗ ܓܘ ܒܝܬܐ ܡܘܙܥܝ. ܠܐ، ܕܘܟܪܢܐ ܠܝܬ ܠܢ، ܠܐ، ܬܡܐ ܠܝܬ ܕܘܟܪܢܐ. ܠܐ، ܠܝܬܢ ܗܕܟܐ ܡܢܕܝ، ܗܕܟܐ شعب ܘܐܙܠܝ ܕܘܟܪܢܐ ܘܡܝܣ. ܒܣ ܥܕܢܐ، ܝܥܢܝ ܚܙܚ ܚܕܕܐ، ܥܕܢܐ ܪܚܩܐ ܡܢ ܕܘܟܢ̈ܐ ܓܘܬܐ ܐܙܠܝ، ܚܙܚ ܚܕܕܐ ܓܘ ܚܠܘܠܢ̈ܐ ܒܣ. ܝܥܢܝ ܐܚܘܢܝ ܒܠܟܐ ܠܐ ܚܙܢ ܓܘ ܫܢܬܐ ܬܪܝ ܓܗ̈ܐ. ܗܕܟ ܝܠܗ ܐܚܘܢܐ، ܚܠܐ، ܡܡܐ. ܗܡܢ ܐܝܬ ܠܝ ܒܪܘܢܐ ܕܡܬܐ، ܓܒܝܪܐ، ܬܪܝ ܒܢܘܢ̈ܐ ܕܡܬܝ، ܓܒܝܪܐ ܡܢ ܕܗܝ ܡܬܐ، ܝܘܣܦ ܪܬܡܝ، عن طريق ܕܐܢܝ ܐܬܐ ܠܝ، ܐܢܝ ܘܒܟܬܬܝ ܘܠܐ ܐܬܝ ܠܐܟܐ ܫܝܪܐ، ܦܢܐ ܐܬܐ ܠܝ ܡܢ ܬܣܩܢ ܫܝܪܐ، ܣܩܢ ܗܘܐ ܠܝ ܢܫܟܐ ܐܬܐ ܠܝ ܠܐܟܐ. Beautiful country. والله ܐܡܪܢ ܗܪ ܕܘܩܘ ܓܢܘܟܘܢ ܠܐܟܐ، ܒܘܫ ܒܣܡܬܐ ܝܠܗ، ܗܪ ܐܬܪܐ ܒܘܫ ܒܣܝܡܐ ܝܠܗ ܬܡܐ. ܘܠܘ ܐܢ ܬܪܝ ܝܪ̈ܚܐ ܠܐܟܐ، نصيحة شباب ܠܐ ܦܠܛܝ، ܫܘܠܢ̈ܐ ܠܝܬ ܬܡܐ بعد، ܠܐ ܝܠܗ ܡܚ ܩܕܡܬܐ، ܩܡ 20 ܫܢ̈ܐ ܡܫܓܥܢ ܗܘܐ ܐܢܫ̈ܐ ܦܠܛܝ ܗܘܘ. ܗܕܝܐ ܠܐ ܡܫܓܥ، ܫܘ ܒܪܢܫܐ ܦܠܛ، ܒܘܪ وضعية ܡܢ 2020 ܦܪܐ ܠܗ كورونا، ܪܒܐ ܡܢܕܝܢ̈ܐ ܡܫܘܚܠܦ ܠܗ. ܡܗܡܢ ܐܘ ܝܘܡܐ ܓܘ ܥܢܟܒܢ ܚܕ 40 ܥܘܠܐ ܚܙܐ ܠܝ، ܐܢ ܐܢܫ̈ܐ ܕܟܢܕܐ، ܒܫܘܢܝܐ ܠܗ ܘܠܝܫ ܕܝܪܝ. ܘܗܕܝܐ ܐܬܐ ܠܝ ܚܕ ܚܒܪܝ ܡܢ ܟܢܕܐ، مطار ܩܡ ܒܩܪܝ ܠܗ، ܐܝܬܠܘܟ مرجع، ܒܘܪ ممنوع ܝܠܗ ܕܐܗܐ، ܐܝ ܥܝܪܩܢܝܐ ܕܐܙܠ عراق، ܐܠܐ ܗܘܐ ܐܠܗ مرجع ܘܐܝܡܢ ܕܝܪ، ܘܠܐ ܐܡܪܐ ܡܢܕܝܢ̈ܐ أمنية ܝܠܗ، لازم ܠܐ ܡܫܝ ܫܒܩ ܐܢܫ̈ܐ ܦܠܛܝ. ܬܐ ܒܪܝܟܐ ܫܝܪܝܗܝ، إن شاء الله ܬܩܒܝܠܐ ܡܢܝܗܝ، وإن شاء الله ܟܠ ܫܢܬܐ ܒܘܫ ܘܒܘܫ ܐܢܫ̈ܐ ܕܗܪܡܫܐ ܕܐܬܝ ܡܢ ܐܬܪ̈ܘܬܐ ܐܚܪ̈ܢܐ ܫܝܪܝܗܝ ܝܠܗ، ܘܡܓܘܪܝ ܪܫ ܡܠܬ ܕܝܗܝ ܠܐܟܐ. ܒܣܝܡܐ ܪܒܐ، ܒܣܝܡܬܐ ܪܒܐ. ܡܢ ܥܠܡ ܘܥܠܡ ܡܢ ܥܠܡ، ܐܡܝܢ ܘܐܡܝܢ. ܡܘܚܒ̈ܢ، ܚܙܐ ܠܢ ܐܚܢܢ ܘܐܚܬܘܢ ܕܐܟܝ ܟܐ ܦܐܫ ܥܒܝܕܐ ܐܗܐ ܕܟܪܐ ܕܩܕܝܫܬܐ ܬܪܝܙܐ ܓܘ ܡܬܐ ܕܗܪܡܫܐ، ܘܗܪ ܗܕܟ ܫܡܥ ܠܢ ܡܐ ܝܠܗ ܬܫܥܝܬܐ ܕܐܗܐ ܥܘܡܪܐ. ܐܝܢܐ ܡܘܡܛܐ ܚܘܬܡܐ ܕܚܠܩܬܢ ܡܢ ܚܘܪܙܐ ܕܡܫܝܬܢ ܩܐ ܐܕܝܘܡ، ܬܘܩܒܐ ܒܝܘܟܘܢ ܓܘ ܫܘܦܢ̈ܐ ܐܚܪ̈ܢܐ. ܗܠ ܗܝ ܥܕܢܐ ܩܒܠܘܢ ܟܠ ܚܘܒܢ ܘܫܠܡܐ ܒܫܝܢܐ.